ବାବୁରେ, ଦେଖ ତ ଆସଲେ କାଁ ଯେ? ହେଟା ସେ ମୋର ପେଜୁ ପାଟି ଆର୍ ସେ ମୋର ମାଉସୀ ପାଡ଼ି ଆଉଛନ୍ କାଁ ଲେଖେନ୍ ମତେ ଲାଗୁଛେ। ଏ, ତୋର ମାଉସୀ ଆଇଲା, ତୋର ମାଉସୀ ଆଉଛେ। ହେଁ? ମାଉସୀ ଆଇଲା, ଆଇଲା। ନାଇଁ ଆସବାର୍? ଚିନ୍ତା କରମା ରେ ବାବୁ। ଏ ବା, ଡାକମା ହୋ। ଡାକମା? ହଁ। ଆରେ ଧନ ମାଲିକେ ମୁଇଁ ଦେଖଲା ବେଲୁ ରେ। ମହିକେ ମୁଇଁ ଦେଖଲା ବେଲୁ ଗୋ। ଆସ ଗୋ ମୋର ଦୁଃଖୀ ନବୀନା, ଆସ ରେ ମୋର ନବ ନବୀନା, ଆସ ଗୋ ମୋର ସୁନା ବରନା। ବାବୁରେ, ସେ ଭାଇ ପୁରା ପାଗଲ ହେଇଗଲେ। କେନ୍ତା କରମା? କେନ୍ତା କରମା? ଡାକମା, ଆର୍ କାଣା, ଛାଡ଼ିଦେମା? ହେନ୍ତା କେଁ? ଆରେ ଡେବିରି ନାକେ ତାର ନଥଟେ ପିନ୍ଧିଥାଏ, ଆରେ ମୁହଁକେ ଯାଉଥାଏ ସାଜି ମୋରେ ସୁନା, ମୁହଁକେ ଯାଉଥାଏ ସାଜି। ଏ ନଥ ଲାଗି ତ ପିଲା ପାଗଲ ହେଇଯାଉଛେ। ହେ, ନଥ ଲାଗି ପାଗଲ ହେଇଛ। ଆରେ କାଇଁ ହେତା? ଆରେ ହେ, ମତେ ଦେଖି କରି ହସି ଦେଲା ବେଲୁ। ଆହା। ଏ ମୁଇଁ ମୁଲା ନାଇଁ ପାରୁଥାଏ ଟାକି ରେ ଜିତ, ମୁଲା ନାଇଁ ପାରୁଥାଏ ଟାକି। ତୋର କଥା ଶୁନିକି ତ ମୁଇଁ କାଣା ଲାଗି ଯାଉଛେ। ଆପି ଦେଖିକରି କାଣା ହେଲେ ଦମ ଧରୁଛୁ। ହେନ୍ତା କାଁ? ଆରେ ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ। ସୁନା କି ରୂପା ଥି ଦିଟା ଗଢ଼ା ଯେ, ଦିଟା ଗଢ଼ା ଯେ, ଦିଟା ଗଢ଼ା। ମତେ ମୁଲା ନାଇଁ ଯାଉଥାଏ ଜନା। ଆରେ ମୁଲା ନାଇଁ ଯାଉଥାଏ ଜନା, ମୋର ସୁନା, ମୋର ଧନ, ଆସ ଗୋ ମୋର ଦୁତି ନବୀନ। ଆସ ଗୋ ମୋର ନବ ନବୀନ। ବାବୁରେ, ଆର୍ କେନ୍ତା ହେଇଥା? ଆରେ କାଣା ମାଖିଥିଲା ଦି ଗୁଟା ଖତରେ, ବାସନା ଯାଏ ଚହଟି ମୋରେ ରାନୀ, ବାସନା ଯାଏ ଚହଟି। ଆରେ ନାଇଁ ଜାନବା। ତମର ମାଇ ଏବେ ସେ ଗୋଡ଼ ସାବୁନ ମାଖିକରି ହେନ୍ତା ହଉଛେ। ହେନ୍ତା କାଁ? ଆରେ କାଣା ମାଖିଥିଲା ଦେହ ଗୁଟା ଖତରେ, ବାସନା ଯାଏ ଚହଟି ମୋରେ ସୁନା, ବାସନା ଯାଏ ଚହଟି। ସେ ଧନ ମାଲିକେ ମୁଇଁ ପାଇମି ବୋଲି ରେ, ଆରେ ତା ଲାଗି ହେଉଛେ ଘାଟି ମୋରେ ସୁନା, ତା ଲାଗି ହେଉଛେ ଘାଟି। ବାବୁରେ, ମୁଇଁ ତ ଯାହା ଘାଟି ହେଉଛେ, ହେଉଛେ। ଇ ଭାଇ ଗଲେ ଘାଟି ହେଲେନ। କାଁ କରବୁ, ତୋର ଭାଇ ଗଲା ଘାଟି ହେଉଛେ, ଆମର ସଂସାର ବାଲା ଗଲା ଘାଟି ହେଇଯାଉଛେ। ଆରେ ସେ ଧନ ମାଲିକେ ମୁଇଁ ପାଇମି ବୋଲି ରେ, ତା ଲାଗି ହେଉଛେ ଘାଟି ମୋରେ ସୁନା, ତା ଲାଗି ହେଉଛେ ଘାଟି। ଧନ ମାଲିକେ ମୁଇଁ ପାଇମି ବୋଲି ରେ, ତା ଲାଗି ହେଉଛେ ଘାଟି ମୋରେ ସୁନା, ତା ଲାଗି ହେଉଛେ ଘାଟି। 3 ନମ୍ବର ସେ ମୋହରା ଖାଇମି, ମୋହରା ଖାଇମି, ମୋହରା ଖାଇମି। 3 ନମ୍ବର ସେ ମୋହରା ଖାଇମି, ମୋହରା ଖାଇମି, ମୋହରା ଖାଇମି। ବାବୁରେ, ହେ ବିପିନ ମୋହରା ଖାଇମି ବୋଲଛେ, କେନ୍ତା କର୍ମା? ମୋହରା ଖାଇଲେ କିଛି କାମ ନାଇଁ ଯେ। ହାଁ? ମୋହରା ଖାଇଲେ ଲୋକ ନାଇଁ ମରବା। କେନ୍ତା କଲେ ମରୁଛନ୍? ଏ ବା, ଗୁଟେ କାମ କରବୁ। ମରବାର ଯଦି ଚେଷ୍ଟା କରବୁ। ହଁ, ହଁ, ହଁ। ବାରିଆଡ଼କେ ପଲେଇ ଯିବୁ। ହଁ। କଲଗେଟ ଟିକେ ନେଇଯିବୁ। ହଁ। କେନ୍ତା କାଁ? ଆରେ ବିପିନ ବୋଲୁଛେ, ମୋହରା ଖାଇମି, ମୋହରା ଖାଇମି, ମୋହରା ଖାଇମି। ତୁଇ ନାଇଁ ହେଲେ ମୋର୍ ସୁନା, ମୋର୍ ସୁନା, ଆସ ଗୋ ମୋର୍ ନବୀନା, ଆସ ଗୋ ମୋର୍ ନବ ନବୀନା, ଆସ ରେ ମୋର୍। ବିନା। ଆମର ଲୁକାପଡ଼ାର ଆଜ୍ଞା ଜଣେ 50 ଟଙ୍କା ଦେଇକି ପ୍ରଶ୍ନ କରିଛନ୍। କାଁ ପ୍ରଶ୍ନ କରିଛନ୍ ଯେ 16 ସହସ୍ର ଅଷ୍ଟ ନାୟିକା ଏତେ ଗୋପୀମାନେ ଥିଲେ, ହେଲେ କୃଷ୍ଣ କାହାକେ ନାଇଁ ଡାକଲେ, ଆର୍ ଦୂତୀକେ କାଁ ହେଲା ଯେ ଡାକଲେ ରାଧାକେ ଆନିଦେଲା। ଆର୍ ବି ତ କେତେ କେତେ ଥିଲେ। ବାବୁ ରେ, ହେ ଲୁକାପଡ଼ାକେ ମୁଇଁ ରାତ ବୈଠକ ତିନ୍ ତିନ୍ ଥର ଯାଇଛେଁ। ଆଜ୍ଞାମାନେ ବହୁତ ସମ୍ମାନ ଦେଇଛନ୍। ଆଜ୍ଞାଙ୍କର ଆଗ୍ରହ ଥାଇସି, ଆଜ୍ଞାଙ୍କର ସବୁ ପ୍ରକାର ଆମକୁ ମାନେ ଭଲ୍ ଲାଗ୍ସି ସେ ଜାଗାରେ। ଆର୍ ଆଜ୍ଞାଙ୍କର ଗାଁକେ ଆଜି ତକ୍ ବି ମୁଇଁ ଭୁଲି ନାଇଁ ପାରେ। କାହିଁ ଲାଗି ତାଙ୍କର ସମ୍ମାନ, ତାଙ୍କର ଆଗ୍ରହ, ତାଙ୍କର ବ୍ୟବହାର ମୋର୍ ମରିଯିବା ପର୍ଯ୍ୟନ୍ତ ବି ଭୁଲି ନାଇଁ ପାରେ। ତ ଆଜ୍ଞା ସୁନ୍ଦର ପ୍ରଶ୍ନଟେ ପଚାରିଛନ୍। କାଣା ପଚାରିଛନ୍? 16 ସହସ୍ର ଗୋପୀମାନେ ଥିଲେ, କୃଷ୍ଣ ଭଗବାନ ରାଧାକେ ପାଇବାର ଲାଗି ଅଲଗା କେନ୍ ସଖୀକେ କାଁ ହେଲା ନାଇଁ ଡାକଲେ, ଆର୍ ଦୂତୀକେ କାଁ ହେଲା ଯେ ଡାକଲେ? ବାବୁରେ, ବାବୁରେ, ମହରା ଖାଇଲେ ମରିଯିମା ଆଜ୍ଞା, ପୁରା ମରିଯିମା। ମରା ନାଇଁ ଘରେ ବାବୁ। ବାବୁରେ, ତ ତାହେଲେ ଆଜ୍ଞାଙ୍କର ଉତ୍ତର ଟିକେ କହେବାକେ ପଡ଼ବା। ହଁ, ହଁ। କେନ୍ ବାବଦରେ କହେମା? ଧୀରେ ଧୀରେ। ଧୀରେ ଯିମା। ହଁ। ଶୁଣ ହେ ସୁଜ୍ଞା ଜନ, ଶୁଣ ହେ ସୁଜ୍ଞା ଜନ, ଆରେ ଦେଇ କରି ମନ। ଆଜ୍ଞାଙ୍କର ଲୁକାପଡ଼ା, ଆଜ୍ଞାଙ୍କର ଗାଁରେ ମୋର୍ କୀର୍ତ୍ତନ ବେଳେ ମୁଇଁ ଗୁଟେ ସ୍ୱର ଗାଇଥିଲି, ସେ ସ୍ୱର ଟିକେ ଦେମା ଆଜ୍ଞା। ହେଁ? କେନ୍ତା ବାତରେ ଦେମା? ଶୁଣ ହେ ବିଦୁଷ ନର ହେ, ଆରେ କହିବି ସଭା ମଧ୍ୟରେ, ଆରେ କର୍ଣ୍ଣ ଦେଇ ଶୁଣ ବିଦୁଷ ନର ହେ, ବିଦୁଷ ନର, ଆଜି କହିବି ସଭା ମଧ୍ୟରେ। ବାବୁରେ, ଇ ସୁରଟା ମୋର ଫେଭରେଟ ଥିଲା ଆଜ୍ଞାଙ୍କର, ହେନେ ତାମାନେ କୀର୍ତ୍ତନ କଲା ବେଲେ। କୀର୍ତ୍ତନରୁ ପଡୁଛେ ବା। ହେଁ? କୀର୍ତ୍ତନଟା। ଶୁଣ ହେ ବିଦୁଷ ନର ହେ, ପଚାରିବା ପ୍ରଶ୍ନର ଉତ୍ତର। ଆରେ କର୍ଣ୍ଣ ଦେଇ ଶୁଣ ଶ୍ରୁତି ପଥର, ହେ ବିଦୁଷ ନର, କହିବି ସଭା ମଧ୍ୟର। ବାବୁରେ, ତ ଦୂତୀକୁ କାଁ ହେଲା ଯେ କୃଷ୍ଣ ଭଗବାନ ଡାକଲେ? ହଁ, ହଁ। ଆଗୋ 16 ସହସ୍ର ଗୋପୀ ଏଠାରେ ଦୂତୀ ନାହିଁ। ଆରେ 16 ସହସ୍ର ଠାରେ ଦେଖ ସେଠି ଗୋପୀ ନାହିଁ। ଏ ତାର ପୂର୍ବ ଜନ୍ମ କଥା ଏବେ ଶୁଣ ମନ ଦେଇ। ବାବୁରେ, ସେହି ଦୂତୀ ତାର ପୂର୍ବ ଜନ୍ମରେ ଭଗବାନ ଅଭିଶାପ ଦେଇଥିଲେ ଯେ ମୁଇଁ ଦ୍ୱାପର ଯୁଗରେ କୃଷ୍ଣ ରୂପରେ ଜନ୍ମିମି। ତ୍ରେତୟାରେ ତ, ତ୍ରେତୟାରେ ମୁଇଁ ହେ ନାରୀ ଲାଗି ବୋଲିକିରି କେତେ ହଇରାଣ ହେଇଛେଁ। ବାବୁରେ, ହେ ନାରୀ ଲାଗି ସୀତାକେ ହଜେଇ ଦେଲି ପଞ୍ଚବଟୀ ବନରେ। ହାୟ ମାଝି, ହାୟ ମାଝି ବୋଲିକିରି ମୁଇଁ କେତେ କେତେ କୋଟି କୋଟି ଅସୁର ମାରିଲି। ହେଁ? ତ ତେଣୁକରି ଦ୍ୱାପର ଯୁଗରେ କୃଷ୍ଣ ରୂପରେ ମୁଇଁ ଜନ୍ମ ନେମି, ବ୍ରହ୍ମା ମତେ ଆଦେଶ ଦେଇଛନ୍, ଆର୍ ମତେ ନାରୀର ସୁଖ ମିଲବା ବୋଲି। ତ ତ ଇଥିର୍ ନାରୀର ସୁଖ କେନ୍ତା କରି ମିଲବା? ବ୍ରହ୍ମା କହିଲେ ଦୂତୀର ପୂର୍ବ ଜନ୍ମର ଦୂତୀଙ୍କୁ ଯେ ସବୁ ଭଲ ମନ୍ଦ କୃଷ୍ଣଙ୍କୁ ତୁଇ ତାର ଜନ୍ମଦିନରେ ଯାଇକରି ଖଟ ତଲେ ଥାଇକରି କହିଦେବୁ। ହେଁ? ତ ଯେତେବେଳେ ପୂର୍ବ ଜନ୍ମ କଥା ସବୁ ଦୂତୀ ସ୍ମରଣ କରି ତାଙ୍କର ରଖିଥିଲେ, କିଏ? ଇ ଦୂତୀ ତାର ପୂର୍ବ ଜନ୍ମରେ, ଦୂତୀ ନାଁ ନାଇଁ ପାଇବାର ଆଗେ। ବାବୁରେ, ଦୂତୀ ନାଁ ତ ତିନିଟା ଯୁଗରେ ତିନିଟା ନାଁ ଅଛି। ହେଁ? ସେ ମନ୍ଥରା ବି ହେଇଥିଲେ। ବାବୁରେ, ଭଗବାନଙ୍କୁ କେନ୍ତା କରି ତାମାନେ ନାଇଁ ମାରାମି ଆର୍ କଳଙ୍କ ନାଇଁ ଲଗାମି ବୋଲି ମନ୍ଥରା ରୂପରେ ସେ 14 ବର୍ଷ ବନବାସ ପଠେଇଥିଲେ। ସେ ଦ୍ୱାପର ଯୁଗରେ ଦୂତୀ ରୂପରେ ଜନ୍ମ ଗ୍ରହଣ କଲେ। ବାବୁ, ତ ସେହି ଦୂତୀ ପୂର୍ବ ଜନ୍ମର କଥା ସବୁ ଜାଣିଥିଲେ। ଆର୍ ଯେତେବେଳେ କୃଷ୍ଣଚନ୍ଦ୍ର ଭଗବାନ ଜନ୍ମ ନେଲେ, ସେ ଆସିକି କୃଷ୍ଣଙ୍କୁ ତାଙ୍କର ଖଟ ତଳରେ ଥାଇକି ସବୁ ବାର୍ତ୍ତା ଜଣେଇଦେଲେ ଯେ ବାବୁ, ଗୋପପୁରରେ ରାଧା ବୋଲିକିରି ଜଣେ ଅଛେ, ଆର୍ ତୁମର ଲାଗି ସେ ଫିଟ୍ ଅଛେ, ଆର୍ ତାଙ୍କର ସହିତ ତୁମେ ରାସଲୀଳା କଲେ ଏଇ ଦ୍ୱାପର ଯୁଗଟା ତମେ ପରିପୂର୍ଣ୍ଣ ଭାବରେ ପାଳି ନେବ ବୋଲିକିରି କହିଥିଲେ। ତେଣୁକରି କାହାକେ ନାଇଁ ଡାକିକିରି କୃଷ୍ଣ ଭଗବାନ କେବଳ ଆଜ୍ଞା ଦୂତୀକୁ ଡାକସନ୍। କାହିଁକି? ସେ ପୂର୍ବର ଭଲ ମନ୍ଦ ସବୁ ଜାଣିଥିଲେ ଦୂତୀ, ଅଲଗା ସଖୀମାନେ କେହି ବି ଜାଣି ନାଇଁ ତାଙ୍କର ପୂର୍ବ କଥା। ତେଣୁକରି ଦୂତୀକେ କେବଳ କୁହାଯାଇଥିଲା, ଦୂତୀ ଜାଣିଥିଲେ, ତେଣୁକରି ଦୂତୀକେ ମାନେ ଡାକିଲେ, ଅଲଗା ମାନଙ୍କୁ ବାବୁ ନାଇଁ ଡାକିଲେ। ବାବୁରେ, ତାପରେ କାଁ କରମା? ଆଜ୍ଞା, ଆପଣଙ୍କର ମନକେ ଗଲା କି ନାଇଁ? ଗଲା ତ? ଆଜ୍ଞା, ଠିକ୍।